ଯେନ୍ ବୁଢ଼ା ବୁଢ଼ୀମାନଙ୍କର ପେନସନ୍ ମିଲସି ମାସକ ମାସ, ଆଜ୍ ହେଇଗଲାନ 25-24 ତାରିଖ ଆଡ଼େ, ବିଚ୍ରେ ଆଉଛନ୍, ବହୁତ ହଇରାଣ ହଉଛନ୍, ଆଉ କିଛି ଖବର ନାଇଁ ମିଲବାର୍, ଫେର୍ ପଲେଇ ଯାଉଛନ୍। ଆପଣମାନେ କାଣା କହୁଛନ୍, ବତାଉନ୍। बोलो। आ तो रहा हूँ, हो गया 3 दिन से बैठ बैठ के जा रहा हूँ। बोल। क्या तकलीफ है? तकलीफ तो यही है, यही धूप में मर रहा हूँ, जा रहा हूँ, आ रहा हूँ, एक आ रहा हूँ, जा रहा हूँ, कुछ मिल नहीं रहा है। खाली बोल रहा है, 20 को आना, 15 को आना, ये को आना। 20 तारीख का, 21 तारीख का, 22 तारीख का, ऐसे तो आज अकाउंट में पैसा नहीं आया। आ रहे हैं, घूम घूम के वापस जा रहे हैं। ତ ଭାବ, ଇମାନଙ୍କର ଏଇଟା ହିଁ ଆସରା ହେ, 400-500 ଟଙ୍କା ଯେନ୍ ମାସକ ମିଲସି, ହେଟା ହିଁ ତାଙ୍କର ଚଲସି। ଲେକିନ୍ ସେ ଆଜ୍ 15 ଦିନ୍ନୁ 24 ତାରିଖ ହେଇଗଲାନ, ଲେକିନ୍ ମିଲବାର୍ ନାଇଁ। ତ କୌଣସି ପ୍ରକାର ସୂଚନା ବି ନାଇଁ ମିଲବାର୍, ଆଉ କୌଣସି ପ୍ରକାର ଖବର ନାଇଁ। ବିଚ୍ରେ ଡେଲି ଆସୁଛନ୍, ଆଏଜ୍ ଆବା, କାଏଲ୍ ଆବା, ଏମାନେ ଜୁଗୁଛନ୍ ମ୍ୟୁନିସିପାଲିଟିରେ ମିଲବା ବୋଲି, ଲେକିନ୍ ଆଉ ତାଙ୍କର କୌଣସି ଇଏ ଠିକ୍ ନାଇଁ ନା ନାଇଁ। ତ ଇଟା ଇମାନଙ୍କର ପ୍ରତି ବହୁତ ମାନେ ଗୁଟେ ଲଜ୍ଜାହୀନ ବାଲା କାମ ହେ ନା, ଦୁଃଖର ବାଲା କାମ। ଏ କରୋନା ମହାମାରୀରେ ଇମାନଙ୍କୁ ଗୁଟେ ସରକାର ତରଫରୁ ଯେନ୍ ସାହାଯ୍ୟ ମିଲୁଛେ, ଭତ୍ତା ମାସକ, ଇଟା ହିଁ ତାଙ୍କର ଆସରା ହେ। ଆଉ ଇ ସମୟକେ ଯଦି ଇମାନେ ତାଙ୍କୁ ଠିକ୍ ଉଚିତ ସମୟରେ ଯଦି ନି ଦେବେ ବେଲେ ତାଙ୍କର ଆଉ ଆସରା ବୋଲି କାଣା ଅଛେ, ଭରସା ବୋଲି କାଣା? ଅସୁବିଧା ହେଲା କହ। କାଁ ଅସୁବିଧା ହେଇଛେ? 15 ତାରିଖ ପଇସା ମିଲୁଛେ, ଅଗଲା ମାସେ ନାଇଁ ମିଲଲା, ଗଲା ସେଟା। ଇ ମାସ ବି ହେଲା ନା ଆଦେ। ଅଧିକାରୀ ପଚରାଲ, କାଣା କହେଲେ? ଆଜି ନାଇଁ ମିଲେ। ତିନ୍ ଥର ଡାକଲା ନା, ତିନ୍ ଥର ଖେଦଲା ନା। ସବୁଆଡ଼େ 1000 ମିଲୁଛେ, ଇନେ 500 ମିଲୁଛେ। आ जे हो, 500 ଦଉ आ 50 ଦଉ, ହେ ତ ଟାଇମ୍ ସେ ନାଇଁ ଦେବାର୍ ନ। କହୁଛେ ଏକାଉଣ୍ଟ ଥି, ତ ଇମାନଙ୍କୁ ଏକାଉଣ୍ଟ ଥି ତଖନ୍ ମିନିଟେ ନାଇଁ ଲାଗ୍ସି, ପଇସା ଆଏସି। सब जगह मिल रहा है, काहे नहीं मिल रहा है? ତ ଇଟା ଇମାନଙ୍କର ଡିମାଣ୍ଡ ଅଛେ, ଆଉ ଇମାନଙ୍କୁ ଯେତେ ଜଲ୍ଦି ହଉଛେ ତାଙ୍କର ଉଚିତ ଭତ୍ତା ଦିଆଯାଉ। ଆଜି ଏତ୍କି ଦିନ ହେଇଗଲାନ ନି ଦିଆଯିବାର୍, ଇଟା ହିଁ ତାଙ୍କର ଆସରା ହେ ବୋଲି ଆମେମାନେ ବିଶ୍ୱାସ କରୁଛୁ। ଇଟା ହିଁ ତାଙ୍କର ଆସରାରେ ଚଲୁଛନ୍ ସେମାନେ। ଇ ମହାମାରୀ ସମୟରେ କେନ୍ତା ଦୁଃଖରେ ଜିଉଛନ୍, ଜୀବର ଲୋକର କେତେ ତକଲିଫ ଅସୁବିଧା ହଉଛେ, ତାଙ୍କର ଲାଗି ଖରାରେ ଆସିକରି ଜୁଗୁଛନ୍। ହଁ। ଲୋକ କମେଇ ଖାଉଥିଲେ, ସେଟା ବି ତ ପୁଲିସ ଲଗେଇ ବନ୍ଦ କରିଦେଇଛେ। ଆର୍ ରାଏତ ଦିନ ଗାର୍ଡ ଦେଲାନ, ବାହାରି କେ ନାଇଁ ପଡ଼ସି ଲୋକ। 12 ବଜେ ନୁ ନାଇଁ ବାହାରବ। ଠିକ୍ ଅଛେ, ହଉ। ଘରେ ଖାଇବେ।